ຍຶດກັບສິ່ງໃດກໍເປັນທຸກກັບສິ່ງນັ້ນ. ໃຜຊິເຊື່ອບໍ່ເຊື່ອກໍຊ່າງເດີ. ຕອນນີ້ຜູ້ໃດມີຄວາມກັງວົນກັບໃຜ? ຍຶດກັບໃຜ? ຫ່ວງຜູ້ໃດ? ສົມມຸດວ່າຜູ້ມີລູກ ກໍຫ່ວງຜູ້ມັນຕັ້ງໂຕບໍ່ທັນໄດ້ນັ້ນແຫຼະ ແມ່ນບໍ່ລະ? ຜູ້ມີລູກ ໂອ້ຍ ເຮັດຈັ່ງໃດມັນຊິໃຊ້ໜີ້ເບິດ ແມ່ນບໍ່ລະ? ກໍນັ້ນແຫຼະ ຕ້ອງຍອມຮັບຕົວເອງ. ຖ້າເຮົາຍອມຮັບຕົວເອງ ເອີ້ນວ່າເຂົ້າເຖິງຄວາມຈິງ, ຈິງກໍຈິງຕົວເອງ. ແລ້ວເຮັດຈັ່ງໃດບາດນີ້? ເຮັດຈັ່ງໃດຊິວາງໄດ້? ເອົ້າ ມີໜີ້ຢູ່ 30-40 ລ້ານ ໃນຖານະຄອບຄົວຕົວເອງກໍແຄ່ນີ້ ຂາຍໃສ່ທັງເບິດກໍບໍ່ໄດ້ແລ້ວ. ກໍຕ້ອງຍອມຮັບວ່າສັດໂລກເປັນໄປຕາມກຳ. ສຸດຄຳວ່ານັ້ນຄືເຂົາທຳມາຂອງເຂົາເອງແບບນັ້ນ, ເຂົາກະທຳມາເຊັ່ນນັ້ນ, ເຂົາຕ້ອງຮັບຂອງເຂົາເຊັ່ນນັ້ນ. ເຮົາຊິໄປແກ້ໄປຄາຍທຸກສິ່ງທຸກຢ່າງບໍ່ໄດ້. ສະນັ້ນຕ້ອງແກ້ທີ່ໃຈຕົວເອງ. ສາເຫດແຫ່ງທຸກ, ສາເຫດແຫ່ງເກີດ ມາຈາກໃສ? ເຮົາກຳລັງຍຶດຕິດກັບບຸກຄົນຜູ້ນັ້ນ, ເລື່ອງນັ້ນ, ກໍເກີດອາລົມນັ້ນໆ ນັ້ນ. ແຕ່ສຸດທ້າຍແລ້ວນັ້ນນະ ຕົວເອງກໍຕ້ອງຕາຍຈາກເຂົາ ຫຼືເຂົາກໍຕ້ອງຕາຍຈາກເຮົາແນ່. ເຮົາຕ້ອງຍອມຮັບຄວາມຈິງໂຕສຸດທ້າຍນີ້ເດ້ ຕາຍ. ອະນຸສະຕິ 10 ຢ່າງ ເພິ່ງລະລຶກໄປທີລະເລັກລະນ້ອຍ. ອະນຸແປວ່ານ້ອຍ ພາຍຫຼັງຕາມ. ເຂົ້າໃຈບໍ່ລະ? ພຸດທານຸສະຕິ ອ້າວ ນຶກເຖິງພະພຸດທະເຈົ້າບຳເພັນບາລະມີ. ທຳມານຸສະຕິ ນຶກເຖິງຄຳສອນພະເຈົ້າອັນເປັນຄວາມຈິງຂອງສັດໂລກ. ສັງຄານຸສະຕິ ນຶກເຖິງຜູ້ເພິ່ນນຳທຳອອກມາສະແດງ. ຈາຄານຸສະຕິ ເຫັນບໍ່ລະ? ສີລານຸສະຕິ ຫຍັງລະ? ເທວະຕານຸສະຕິ ນີ້ລະລຶກໄປ ໄລ່ໄປຈົນເຖິງມໍລະນານຸສະຕິ ສຸດທ້າຍຕ້ອງຕາຍເບິດ ເຫັນບໍ່? ແລ້ວກະນິບພານ. ອຸປະສະມານຸສະຕິ ລະລຶກເຖິງຄວາມສະຫງົບກິເລດໃນຕົວເອງຊະ ຫຼືເອີ້ນວ່ານຶກເຖິງພະນິບພານເປັນອາລົມ. ເຂົາເຈົ້າທັບສັບ ຢ່າໃຫ້ມີອຸປະສັກໃດໆເກີດຂຶ້ນພາຍໃນຈິດ. ອັນນີ້ເວົ້າຕົງໂຕມັນເລີຍນີ້. ອຸປະນີ້ແປວ່າສິ່ງທີ່ອຸບັດຂຶ້ນ, ສະມາ ຈິດທີ່ເປັນສຳມາຢູ່ແລ້ວ ຢ່າໃຫ້ອຸປະກິເລດມັນຂຶ້ນມາ. ນັ້ນແຫຼະ ມາເປັນອຸປະສັກໃນຄວາມປ່ອຍ ໃນຄວາມວາງຂອງເຮົາ. ສະຕິແປວ່ານຶກຢູ່ແລ້ວ, ນຶກເຖິງ ຄິດເຖິງຢູ່ແລ້ວ. ແຕ່ເພິ່ນອຸປະສະມານຸສະຕິ ເຂົາເຈົ້າທັບສັບວ່ານຶກເຖິງພະນິບພານເປັນອາລົມ. ບາງຄົນກໍຖຽງ ນິບພານໄມ່ມີອາລົມນະ ວ່າຊັ້ນ. ມາບວດກ່ອນຫຼ້າຫຳ. ມາຢູ່ຈັ່ງຊີ້ສາກ່ອນ ຈັ່ງຖຽງກູເນາະ. ຄືເຮົາຢາກໄປນິບພານ ເຮົາກໍຍຶດນິບພານລະໄວ້ກ່ອນ. ພໍແຕ່ເຖິງນິບພານແລ້ວ ມັນກໍປ່ອຍນິບພານຫັ້ນແຫຼະ ແມ່ນບໍ່? ນິບພານບໍ່ແມ່ນເມືອງ, ນິບພານບໍ່ແມ່ນໃດໆທັງສິ້ນໃນຮູບຮ່າງລັກສະນະທ່າທາງເນາະ. ທີແລກກໍຍຶດກ່ອນຕົວະ ທຳມະດາຕົວະ.